ཇུ་ལེ། ཚང་མ་ལ་ཏེ་ནེ་སྔ་དྲོ་བདེ་ལེགས། ཏེ་ནེ་ཚང་མའི་སང་སྔན་ལ་ངས་ཀ་ག་བསོད་ནམས་དབང་ཕྱུག་གི་སྲིང་མོལ་སྐུ་མདུན་ལ་ཏེ་ནེ་ཉེ་རང་ལ་དྭགས་སི་དོན་ཚན་ནི་ཕི་ཡ་ཏེ་ནེ་མ་ཉེ་རང་ཏེ་ནེ་ཞལ་ལྟ་བདེ་མོ་བདེ་མོ་མང་པོ་ཏེ་ནེ་ཉེ་རང་མོལ་ལ་མཛད་འདུག། མ་ཏེ་ནེ་ཉེ་རང་ཏེ་ནེ་ཨི་ཙམ་ཚ་ན་ཡོད་ཅེས་པོ་ཏེ་ནེ་མ་སྙིང་ཐག་པ་ན་ཐུགས་རྗེ་ཆེ་ཞུ་བ་ཨིན། ཉམ་པོ་ཏེ་ནེ་ཉེ་རང་ཉེ་ཐུབ་ཅིག་བི་ཌིའོ་མཛད་དེ་འདུག། ཏེ་ནེ་ཀ་བི་ཌིའོའི་ནང་ཏེ་ནེ་མི་སུ་ཞིག་ག་ཏེ་ནེ་ང་ཏང་ཨི་ཚིག་16་ལི་སྐོར་ལ་ཅི་ཏོང་ཏེ་ནེ་ཞུ་ཅེས་མོལ་ཅེས་སི་འདོད་པ་ཡོད་ན་ཡ་ཀ་ན་མེད་ཏེ་ནེ་ང་ཏང་ཨི་མེལ་ཨའི་ཌི་བརྒྱུད་དེ་ཏེ་ནེ་མོལ་ལ་མཛད་མོལ་ཏེ་ཏེ་ནེ་ཉེ་རང་ཨི་མེལ་ཨའི་ཌི་དང་ཏེ་ནེ་ང་ཏང་ཏེ་ནེ་ཁ་བྱང་ཚང་མ་སལ་ལ་མཛད་དེ་འདུག། སྐྱོད་པ་སང་ཏེ་ན་བོའི་ཧེ་ས་པི་ཀ་ཏེ་ནེ་གཞན་ང་ཡ་ཙོགས་ཤིག་ཡང་ཅང་ད་ཏེ་ཙོགས་ཤིག་ཡམ་སྤེ་ར་ཆེན་མོ་རིག་ནི་ཡ་མི་ཆེན་མོ་ཚང་མའི་མདུན་ལ་ཞུ་ཅེས་སི་ཧམ་པེག་ད་ཡོང་བ་མི་རག་གིན་པ་ཨིན་ནང་ཏེ་ནེ་ཉེ་རང་ཞུ་ནང་འགྲིག་མོལ་ནང་འགྲིག་མོལ་ཏེ་མོལ་ཁན་ནི་ཧེ་ས་པི་ཀ་ཏེ་ནེ་ང་སང་ཏེ་ནེ་རང་ཨི་མ་ན་སེམས་ཚེར་ཁྲག་རླུང་མ་མང་པོ་ཞིག་ང་ཏང་ཏེ་ནེ་སྙིང་ངི་ནང་འཁོར་རིན་འདུག་སྟེ་རག་པིན་མ་དུས་ཡུན་རིང་ཞིག་ན་ཕ་ལ་སྐྱོད་པ་སང་ཏེ་ནེ་དེ་རིང་ཉེ་རང་མོལ་ཁན་ནི་ཧེ་ས་པི་ཀ་ཏེ་ནེ་ཏེའོ་ཙ་པིག་ཟེར་ཅེས་སི་ཧེག་མད་ཡོངས་ཏེ་ཏེ་ནེ་ང་ཞུ་བ་ལ་དེ་རིང་ཨི་ཀ་ན་བི་ཌིའོ་ཀ་ཅོས་ཏེ་ཨིན་ལེ། སྐྱོད་པ་སྙིང་ཐག་པ་ན་ཏེ་ནེ་གལ་ཏེ་ངས་ཨི་སྤེ་ར་ཞུ་བ་ཚང་མའི་ནང་ང་ཅི་ཏོང་ནོར་འཁྲུལ་རིག་ཆེད་ན་ཡ་སུ་ལི་ཌར་ཞིག་ང་ཏང་དབུ་སྐྱོང་ཞིག་ང་ཏང་ཕར་ཕོག་ཚུར་ཕོག་ཆེད་ན་ཏེ་བ་ཏེ་ནེ་ངས་ཚང་མའི་སང་ང་ལ་ངས་དགོངས་པ་ཞུན། ཚང་མ་ཏེ་ནེ་ཐུགས་རྗེ་མཛད་དེ་ཡུ་ཏེ་ནེ་བཤགས་པ་གནང་ལོ། ཏེ་ནེ་ཚང་མའི་སང་ཁག་ཅན་ཅིག་ངས་ཏེའོ་ཞུན་ཚ་མ་རག། ཀ་ཟུག་ཏེ་ནེ་ང་ཏང་དག་ས་ཚིག་16་ཟེར་ཅིག་ཏེ་མ་ང་ཏང་ཡང་ཀུ་ཅོ་མ་ན་མང་པོ་ཞིག་གི་རྒྱ་སེན་བིང་ཨིན་ཅིག་ཡོད་དེ་ནོག། ཀ་ཙམ་ཁག་ཅན་ཨིན་མེན་ཟེར་ཁན་པོ་ཅི་ཤེས་ཏེ་ནེ་ང་ཏང་དབུ་སྐྱོང་ཚང་མ་ལ་ཏེ་ནེ་བདེན་པའི་ཏན་ཏན་ཅིག་སོང་སྟེ་ཨིན་ན་ཏེ་བོའི་རྒྱབ་སྐྱོར་ང་ཏང་ཚང་མ་ཅོ་གོ་ཤེས་མ་ཁག་ཅན་ཨིན་ནོག་ཨང་ས་མ་རག། གཉིས་པ་ཡང་ཟེར་ཅིག་ཅིག་ན་ང་ཏང་ཏེའོ་འགྲོར་ཆ་རག་ལེ། ཅི་ཡ་ཞུ་ན་ང་ཏང་ཏེ་ནེ་ཡུ་ཊི་བོའི་ཕི་ཡ་ཡུ་ཊི་ཡ་ང་ཏང་འབད་བརྩོན་ཅོ་ཙ་ན་ཏེ་ཊེམ་ན་ཕ་ལ་ཧ་ལེ་ཀ་ཊེམ་མི་ཀ་ང་ཏང་ཏེ་ནེ་སྐྱབས་རྗེ་བ་ཀུ་ལ་རིན་པོ་ཆེ་སྐུ་མདུན་ངུན་བཞུགས་ཏེ་ཡོད་ཙ་ན་ཏེ་ནེ་ཁོང་ངི་སྐུལ་མ་ནང་བཞིན་ཏེ་བས་ན་ང་ཏང་ཀ་ཚེ་རིང་ཀ་ཐུབ་བསྟན་ཏེ་ནེ་ང་ཏང་ཀ་ཇོ་ར་སྐུ་མདུན་ཏེ་ནེ་མ་ང་ཏང་ལི་ཌར་དབུ་སྐྱོང་རྒན་པ་མ་ན་ཚང་མ་ཏེ་ན་ང་ཐུགས་ཏེ་ཏེ་ནེ་མ་ན་འབད་བརྩོན་དྲག་པོ་ཅོན་ང་ཏང་བཞུགས་སེ་འདུག་པིན། ཀ་ཙམ་ང་ཏང་ཏེ་ནེ་ང་ཅང་ཡུ་ཊི་ཅ་ཡེ་ཡུ་ཊི་ཅ་ཡེ་ཧ་ལེ་ཡུ་ཊི་ཡང་ཟེར་ར་མ་ཁྲག་ས་ལ་ཏེ་ཙ་ན་མི་མང་པོ་ཞིག་གིས་ང་ཆུང་ཙ་ན་ཏེ་བོ་ཡུ་ཊི་རག་ཉེ་རང་ཧ་ལེ་ཡུ་ཊི་ཡང་ཟེར་ར་མ་ཁྲག་ས་ལ་ཅི་ཟེར་འདུག་པིན་ཉུ་ཊི་ཅ་ཡེ། ང་ཅང་ཉུ་ཊི་གོ་ཤན་ཅ་མེ་ཀྱ་ཅ་ཡེ་ཉུ་ཊི་ཅ་ཡེ་ཟེར་ཀུ་ཅོ་དང་ས་ལ་ཟ་འདུག་པིན་ཧ་ལེ། སྐྱོད་པ་ཏེ་ནེ་ངས་ཏེ་བསམ་མེད་པིན་ཏེ་ཙ་ན་ཉུ་ཊི་གོ་ཤ་ཞིན་ན་པོ་ལོ་གོ་རོ་ནི་ཀ་ཡོང་སེ་ཀུ་ཅོ་དང་གོ་ཤ་ཅང་ཁག་ཅན་ཅིག་མི་རག་པ། ཉུ་ཊི་ནི་ང་ཅའི་སྐྱིད་པོ་ཅན་ཚང་མང་པོ་ཡོང་ཅན་ཤམ་ཚང་ཡོང་ཅན། སྐྱོད་པ་སང་ཨི་ཀ་ན་ཀུ་ཅོ་དང་སེ་ཉུ་ཊི་སུས་དང་ཏེ་བསམ་ཁན་ཅིག་ཏེ་ཙོགས་ཤིག་ཡང་བསམ་མེད་པིན་ཧ་ལེ། ད་ཁོ་ཕྲུ་གུ་སོང་པ་སང་ཅི་ཡ་ཞུ་ན་ཨི་ཙམ་ཅི་ཟེར་ཏེ་ཟེར་ཁན་པོ་ཧ་མ་གོ་ཨ་ལ། ཀུ་ཅོ་དང་ཅི་ས་མེ་ཉུ་ཊི་ཅ་ཡེ་ཟེར་ཅིག་ང་ཅ་ཏེ་ཙ་ནང་འགྲུལ་ལེད་པིན། ཡ་ཏེ་སྟིང་པོ་ནང་ཉེ་ཐུབ་ང་ཏང་ཏེ་ནེ་ཀ་ཐུབ་བསྟན་སྐུ་མདུན་ངུན་དབུ་མཛད་དེ་ང་ཏང་ཏེ་ནེ་ཨི་ལུའི་ཊེབ་ཕངས་ཏེ་ཏེ་ནེ་ང་ཏང་ཡུ་ཊི་བཏང་ན་བྷ་ར་ཏི་ཡ་ཇན་ཏ་པར་ཊིས་མེ་ནེ་ཡང་སུ་ཞིག་ག་ན་ང་ཏང་ཐོབ་ཆ་མི་ནུག་མོལ་ཁན་ནི་ཧེ་ས་པི་ཀ་ཏེ་ནེ་ང་ཏང་བྷ་ར་ཏི་ཡ་ཇན་ཏ་པར་ཊི་ཏེ་ཙ་ན་བཙུགས་ག་མཛད། ཏེ་ཙ་ནང་ཏེ་ནེ་ང་ཞ་ཀ་ག་ལེ་ངུན་ནི་ཞབས་པ་ཐམས་ཏེ་ཀ་ག་ལེ་ངུན་ལ་ཞབས་ཕྱི་ཞུ་བ་ལ་རང་ཨེ་ཏེ་ནེ་ཙམ་ཉན་ཅི་ཉན་ཅི་སྐྱོགས་ཧེ་ས་པི་ཀ་ཏེ་ནེ་མ་ད་ཅོན་ཅིག་ང་ཞང་ཏེ་ཙ་ན་མཇལ་བིན། ཏེ་མ་ཚད་ཏེ་ནེ་ང་ཏང་ཌེ་ལི་གེ་ཤན་ལའང་ཇ་ག་མ་ན་མང་པོ་ལེབ་ཀའོ་ཁེ་རེ་ན་ང་ཏང་མ་ན་སྟོང་ 30 40འི་ནང་རང་ཨེ་ཏེ་ནེ་ཅན་དྲང་ན་ཁར་ཆ་ཅོན་ཅིག་སུ་སང་ཏེ་ཁོ་ན་ཏང་ཁན་མེད་ད་ལ་ཏེ་ཙམ་ཁར་ཆ་ཅོན་ཅིག་གི་སང་འགྲུལ་པིན། ཀ་ན་ཀར་ཏེ་ནེ་ཌེ་ལི་གེ་ཤན་ལའང་སོང་པིན། ད་ཏེའོ་སོང་སེ་འགྲིག་སེ་སྟིང་པོ་ན་ཏེ་ནེ་ང་ཏང་ཡུ་ཊི་ཐོབ་ལེ་ན་ནི་ང་ཏང་ཡུ་ཊི་སལ་བྷ་ར་ཏི་ཡ་ཇན་ཏ་པར་ཊིས་ཏེ་ཡུ་ཊི་སལ་ལ་ཅིག་ཏེ་བས་ནའང་ཏེ་ཐོབ་སེ་སྟིང་པོ་ནང་ཀ་ག་ལེ་སྐུ་མདུན་ངུན་ནང་མ་ཏེ་ནེ་པད་ཤེད་ན་ཉམ་པོ་ཧ་ལེ། མ་ཏེ་ནེ་བདེན་པའི་འདོད་པ་ན་ཉམ་པོ་མ་ཤེད་ན་ཉམ་པོ་ཏེ་ནེ་མ་ན་སྐུ་རྩེས་མ་དྲག་པོ་སལ་ལ་ཛད། ང་ཞའོ་ནང་ཏེ་ནེ་མ་ན་པ་པུ་ཆ་ཆ་རྩེས་པིན། ཅི་ཡ་ཟེར་ན་ལོ་མ་ན་མང་པོ་ཞིག་ན་མ་ཐོབ་ཁན་ནི་ང་ཏི་ཏེ་ནེ་ཌི་མན་ཅིག་དེ་རིང་པུ་ར་ཆ་ཞིག་རྩེ་ཆ་སི་འདོད་པའང་ཡོངས། སྐྱོད་པ་སང་། ད་དེ་རིང་ང་ཏང་ང་ཐོབ་སེ་སྟིང་པོ་ན་མི་མང་པོ་ཞིག་གིས་ཏེ་ནེ་ཡང་ཡུ་ཊི་ཁྲིག་མེན་ནོག། ཡུ་ཊི་ཨའོ་ཨིན་ནོག། ཡུ་ཊི་ཡུ་ཨིན་ནོག། ཏེ་ཟུག་གི་མོལ་དུག། ཏེ་ཙ་ན་ཡུ་ཊི་རྩོད་ཙ་ན་ང་ཏང་ང་ཏེ་མོལ་དུག་པིན་གི། ཡུ་ཊི་ཐོབ་ན་ང་ཏང་ཁ་ཆུལ་པའི་ལག་ན་ཐར་ཆ་ཞིག་ནོག། ཡུ་ཊི་ཐོབ་ན་ང་ཏང་ཡར་རྒྱས་ཆ་ཆ་ཞིག་ནོག། ཡུ་ཊི་ཐོབ་ན་ང་ཏི་ཡོང་ཅེས་ཅན་ནི་ཕྲུ་གུ་ལ་ཚེ་པི་ཏི་ལས་ནེ་སྐབས་མང་པོ་བིང་ཆ་ཞིག་ནོག། ཏེ་ཙོགས་སི་མ་ན་ཞལ་ཏ་མང་པོ་མང་པོ་སལ་དུག་པིན་མཁས་པ་གུན་ནི་ས་ལེ། སྐྱོད་པ་སང་དེ་རིང་ཐོབ་པ་ཅིག་ད་ང་ཏང་ཡང་ཡུ་ཊི་ནང་ཨི་བོ་གནོད་དུག་ཨ་བོ་གནོད་དུག་ཞུ་ཁན་ཙོགས་སི་མ་སྤེ་ར་མང་པོ་ཞུ་རུག། ཉམ་པོ་ཏེ་ནེ་ད་དེ་རིང་ང་ཏང་སིགས་ཤེ་ཌུལ་མོལ་ལེ་ཀུ་ཅོ་སལ་ལེད་ན་སིགས་ཤེ་ཌུལ་པི་ནང་བདེན་པ་ཏན་ཏན་སོང་སྟེ་ང་ཏང་ཕན་ཅེས་མེད་ནེ་ཏེ་ནེ་གནོད་ཅེས་པོ་བདེན་པའི་མ་ན་མི་ནུག་ཞུ་ཁན་པོ་ཏན་ཏན་སོང་སྟེ་ཨིན་ནོག་ག། ཅིག་ཧ་ལེ། གལ་ཏེ་ཏེ་སིགས་ཤེ་ཌུལ་པོ་དེ་རིང་ང་ཏང་ལགས་པ་གང་མ་ཅིག་སོང་སེ་ར་ཏེ་ཏེ་བོ་ཐོབ་པ་ཅིག། ཏེ་བས་ན་ཐོ་རེ་ལ་ང་ཏང་ཡང་ཏེ་ཙོགས་སི་གྱོང་རིག་ཡོང་མ་གོས་ཀི་ཀ་བས་ན་ང་ཏང་སིགས་ཤེ་ཌུལ་ནང་ཨི་བོ་གནོད་དུག། ང་ཏང་སིགས་ཤེ་ཌུལ་ནང་ཨ་བོ་གནོད་དུག་ཞུ་ཁན་ཙོགས་རིག་ཏེ་ཞུས་ན་ཏེ་ནེ་ང་ཏང་ཨམ་མི་མང་ལ་ཏེ་ཙོགས་ཤིག་མཐོང་དུག་ལེ། ཨི་བོ་ཁྱེར་ན་རང་རང་ངི་ཏེ་ནེ་དབུ་སྐྱོང་ཚང་མ་རང་རང་ངི་ཀུར་སི་ཕི་ཡ་འབད་བརྩོན་ཅོ་ཁན་ཅིག་ཙོགས་ཤིག་མེན་ནེ་ལ་དྭགས་སི་ཕི་ཡ་ཐུགས་བསམ་མ་སལ་ཁན་ཅིག་ཙོགས་ཤིག་ང་ཏང་མི་མང་སེ་ན་མངོན་དུག་ག་ལེ། སྐྱོད་པ་སང་ཐུགས་རྗེ་མཛད་དེ་ཨི་གལ་ཏེ་དགོས་འདོམ་ཅིག་ཨིན་ན་ཏེ་བོའི་ཀ་ཚང་མ་ཅིག་ཅིག་མཛད་དེ་ཐུགས་རབ་མ་རྒྱས་པ་མཛད་དེ་རྩོད་དགོས་ཤེས་མ་ཁག་ཅན་ཨིན་ནོག་སམ་མ་རག། གཉིས་པ་ཏེ་ནེ་ངེ་ཐུབ་ཅིག་ང་ཏང་ལ་ཁ་ཅིག་གི་སྔན་ལ་ལ་དྭགས་སི་ནང་ཏེ་ནེ་ང་ཏང་ལ་དྭགས་སི་སློབ་ཕྲུག་ཚང་མའི་ཕྱོགས་ནང་ཏེ་ནེ་མ་ན་ཟས་ཆད་ངོ་རྒོལ་ལ་ཞུགས་སེ་ཅིག་ཁོང་སང་ཏེ་ནེ་རྩོད་པ་མང་པོ་ཅོས། ཏེ་ཙ་ནང་ཏེ་ནེ་ང་ཏང་ཡང་ལ་དྭགས་པའི་དབུ་སྐྱོང་མང་པོ་ཞིག་གི་ཏེའང་མོལ་ལ་མཛད་ད་མི་ནུག་པིན་གི། ཨི་བོ་ང་ཏང་དགོས་ཤེས་ཨིན་ནོག། ཨི་བོ་ང་ཏང་ཕྱོགས་སྐྱོར་ཅོ་དགོས་ཤེས་ཨིན་ནོག་མོལ་ཁན་ཙོགས་སང་མོལ་ལ་མཛད་ད་མི་ནུག་པིན། ཏེ་ཊེམ་མི་ཀ་ཏེ་ནེ་ང་ཏང་ལ་དྭགས་སི་ནང་པའི་ཚོགས་འདུ་སི་ཚང་མ་ཕྱག་ལས་མང་པོ་མཛད་དུག་པིན། ཨིན་ན་བའི་སྐོར་ལ་ཏེ་ནེ་ངའང་ཏེ་བའི་ནང་ང་ཏེ་ནེ་JC་མེམ་བར་ཞིག་ཨིན་པ་སང་ཏེ་ནང་ང་ཞའང་ཏེ་ནེ་ཐུས་ཏེ་མི་ཊིང་ལན་པོ་ཁ་ཅིག་ནང་ལེབ། ཏེ་ཙ་ན་ཁོང་ཏེ་མོལ་ལ་མཛད་དུག་པིན་གི་ང་ཏང་སུ་པྲིམ་ཀོརཊ་ན་ཅིབ་ཇས་ཊིས་རི་ཊ་ཡར་ཅིག་ཏེ་ནེ་ང་ཏང་ལེ་ཡ་སྐྱོད་ཞུས་ཏེ་སྐྱོད་དེ་ཁོང་ཨི་རུ་ཁྱོངས་ཏེ་ཨིན་ན་ཏེ་ནེ་ང་ཏང་མ་ཏེ་ནེ་ཁོང་ཀ་ན་རའི་མང་པོ་ནན་ཏེ་ཀ་བོ་ང་ཏང་གནོད་ཆ་ཞིག་ནོག། ཀ་བོ་ང་ཏང་ཕན་ཆ་ཞིག་ནོག་མོལ་ཁན་ནི་ཧེ་ས་པི་ཀ་ཁོང་ཏེ་ཟུག་སྤ་སྤེ་མཛད་དེ་སྤ་སྤེ་ནན་ཏེ་ཏེ་ནེ་ཏེ་བོ་ང་ཏང་ལ་དྭགས་སི་པབ་ལིག་གི་གཞུང་ང་ཁྱོང་བ་མཛད་དེ་ང་ཏང་མ་ཇུ་ལུས་ཆེན་མོ་ཞིག་ཅོ་བ་མཛད་དེ་པིན། ཏེ་ཙ་ན་ང་ཏང་ཏེ་མོལ་དུག་པིན། ང་ཏང་སིགས་ཤེ་ཌུལ་ཟེར་དགོས་ཤེས་མེན་ནོག། ང་ཏང་ཨི་ཀོན་སི་ཊི་ཊུ་ཤ་ནལ་སེབ་གཱརཌ་ཀ་བོའི་ནང་ང་ཏང་ཨི་དོན་ཚན་མ་མང་པོ་ཞིག་བོར་ར་མཛད་དེ་དུག་པིན། ཏེ་དོན་ཚན་གུན་ནི་ཀ་ང་ཏང་རད་དགོས་ཤེས་ཞིག་ནོག། ཏེ་འོ་ཚང་ནི་ང་ཏང་ཀུ་ཅོ་བཏང་དགོས་ཤེས་ཞིག་ནོག་མོལ་ཁན་པོ། ཏེ་ནེ་ཚང་མ་བློ་མཐུན་ཚོགས་སེ་པོ་ལི་ཊི་ཀལ་པར་ཊི་ཚང་མ་ནང་ཆོས་ཚོགས་ཚང་མ་ཏེ་ནེ་ཨི་བོའི་ནང་ང་ཐུས་ཏེ་ང་ཏང་དགོན་པ་སོ་མ་ན་བཏང་ཁན་ཅིག་ང་ཏང་སྤོ་ལོ་གོ་རོན་ཚག་པ་ཏེ་ནེ་ང་ཏང་མ་མཇལ་ཚ་ཆེན་མོ་ཞིག་ཅོ་བ་མཛད་དེ་ཨིན་པིན། ཏེ་ཙ་ནང་ཅང་ང་ཏང་སིགས་ཤེ་ཌུལ་དགོས་ཤེས་ཞིག་ནོག། མེད་ཁ་མེད་ཁྱོངས་སེ་མེད་ནེ་འགྲིག་ཅེས་ཨིན་ནོག་ཟེར་ཁན་ཙོགས་པོ་མོལ་ལ་མཛད་ད་མི་ནུག་པིན་ཧ་ལེ། སྐྱོད་པ་སང་དེ་རིང་ད་ཡང་སིགས་ཤེ་ཌུལ་པོ་ཁྱོངས་སེ་མེད་ནེ་འགྲིག་ཅེས་མེན་ནོག་ཟེར་ཁན་པོ་ཙོགས་པི་ཀ་ལི་ཌར་དབུ་སྐྱོང་ཚང་མ་ཏེ་བོའི་ཀ་བབས་སེ་ན་ཏེ་ནེ་བདེན་པའི་ང་ཡ་ཙོགས་སི་ཏེ་ནེ་མ་སིལ་ཁན་ཏེ་ནེ་ང་ཡ་ཙོགས་སི་མ་ཤེས་ཁན་ཏེ་ནེ་མ་ན་སྟོང་གྲངས་ཁྲི་གྲངས་སི་ནང་ཡོད་དེ་ནོག། ཏེ་གུན་ནི་ནང་ང་བདེན་པའི་མ་ཏེ་ནེ་སེམས་པའི་ནང་ང་མ་ན་ཏེ་ནེ་ཤག་མང་པོ་ཆ་རག་ལེ། སྐྱོད་པ་སང་ཐུགས་རྗེ་མཛད་དེ་ཨི་བོ་ཏེ་ཙོགས་སི་ཏེ་ནེ་ཞལ་ལྟ་གུན་མ་མོལ་ལ་ཚང་མའི་སང་ང་ལ་ད་ངས་པོ་ལི་ཊི་ཀལ་པར་ཊི་ལི་ཌར་ཚང་མ་ནང་ཏེ་ནེ་ང་ཏང་ངི་ལ་དྭགས་སི་ན་འདོད་པ་ཡོད་ཁན་ནི་དབུ་སྐྱོང་ལི་ཌར་ཙམ་ཞིག་ཡོད་ནང་ཐུགས་རྗེ་མཛད་དེ་པེ་ལེཊ་ཕོ་རམ་ཅིག་ཅིག་ག་སྐྱོད་དེ་ཨི་བོའི་ཕི་ཡ་ཏན་ཏན་ལ་ཏེ་ནེ་ང་ཏང་གནོད་ཅེས་ཅི་ནོག་ཕན་ཅེས་ཅི་ནོག་ཟེར་ཁན་པོ་ཚང་མ་ཏེ་ནེ་ཏེ་བོའི་ནང་དབྱེ་བ་ཕེས་ཏེ་ཐུགས་རྗེ་མཛད་དེ་ཨི་བོའི་ཕི་ཡ་ཅིག་ཅིག་མཛད་དེ་ཨི་བོ་ང་ཏང་རྩོད་དགོས་ཤེས་མ་ཁག་ཅན་ཨིན་ནོག་སམ་མ་རག། ཏེ་ཕི་ཡ་ང་ཡ་ཙོགས་སི་ཏེ་ནེ་མ་ཤེས་ཁན་གུན་ནང་གལ་ཏེ་ངེ་ཡ་བདེན་པའི་ཐག་ཆད་ཅིག་བདེན་པའི་ཏན་ཏན་ཅིག་བདེན་པའི་སལ་ལེད་ན་རང་སྲོག་ཐག་པ་ང་ཞ་བཏང་ནང་བཏང་ཅེས་སི་ང་ཡི་ནང་ང་ཏེ་ནེ་ཧེག་མད་རག། རང་སྲོག་ཐག་པ་བཏང་སེ་ང་ཏང་ཅི་ཅོ་དགོས་ནང་ཅོ་ཅེས་སི་ངེ་ང་ཞའི་ནང་ང་ཏེ་ནེ་འདོད་པ་རག། སྐྱོད་པ་སང་ཐུགས་རྗེ་མཛད་དེ་ཨི་བོ་པེ་ལེཊ་ཕོ་རམ་ཅིག་ཅིག་ག་བིངས་ཏེ་རང་རང་པོ་ལི་ཊི་ཀལ་པར་ཊི་གུན་ནི་རང་རང་པོ་ལི་ཊིཀས་མ་རྩེ་ལ་ང་ཏང་ལ་དྭགས་སི་ཡོང་ཅེས་ཅན་ནི་ཏུས་སི་ཕྲུ་གུ་གུན་ནི་ཕི་ཡ་ཕན་ཐོགས་སི་ཕི་ཡ་ཏེ་ནེ་ ཕྱག་ལས་མཛད་ཅེས་པོ་མ་ཏེ་ནེ་སྙིང་ཐག་པ་ནེ་ངའི་ཕྱོགས་ནེ་ཏེ་ནེ་ཞུ་བ་ཕུལ་ཨིན། ཏེ་ནེ་ང་ཙོགས་སི་མི་ཆུང་ངུན་ཞིག་གིས་ཨི་བོའི་ནང་ང་ཅང་ཨི་ཟུམ་སྤེ་ར་ཆེན་མོ་ད་ཟེར་ཅེས་སི་ཧག་ཆ་མེད་འགྲོ་པ་ཨིན་ནའང་ཏེ་ནེ་དེ་རིང་ཉེ་རང་མོལ་ནང་འགྲིག་མོལ་པ་སང་ངས་ཏེ་ཧེ་ས་པི་ཀ་ཏེ་ནེ་མ་ཧེག་མ་ཅོས་ཏེ་ཧམ་པ་ཆེན་མོ་ཅོས་ཏེ་ཏེ་ནེ་ཞུས་ཏེ་ཨིན། ཨི་བོའི་ནང་ང་ཏེ་ནེ་ཆ་ལག་སྐྱོད་དེ་ཡ་དབུ་སྐྱོང་རིགས་ཨ་སུ་ཀ་ལ་ཏེ་ནེ་ཕལ་ཕོག་ཚུལ་ཕོག་སོང་སྟེ་ཡོད་ན་ངས་ཏེ་ནེ་སྙིང་ཐག་པ་ནེ་ཚང་མ་ཐུགས་རྗེ་ཆེ་ཞུ་ཨིན། ད་ང་བཤགས་པ་སྣལ། ཚང་མ་ཐུགས་རྗེ་ཆེ། ཇུ་ལེ།